ሰላመትና ትብጽሐኩም እት ረዩም ወቅሩብ እንዴ ገብአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዴ እትሌኮ አክባር እቀድም እግልኩም። ወአሰልፍ ህዬ ለዐባይ አርእሱም። ሐረስቶት እዳረት ደዋይሕ አረደ ሐርስ መስኖ ሰርግሎ። ሸባብ ሙዴርያት ሐልሐል ወሐመልማሎ ዝያረት ወዱ። ማሕበር ምስኩናም ሐርብ አላት እብ ሰዳይት ረክበ። ሕሩባት አፍሪቃ አጊድ ክም ኢሰከት ሸርሐ። ትርክ ወሩስያ እብ ሰበብ ሱርያ ለህድጋ። እስራኤል እት ቅጣዕ ቀዘ ህጁም ክም ወዴት ሸርሐ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ሐረስቶት እዳረት ደዋይሕ አረዳ ሙዴርየት መጎሎ እብ ውዛረት ሐርስ እባ ገብአ እግሎም አትናያት ጎማት ወተእሂል ሐምለ ወፈዋክህ እብ መስኖ እት ለአፈሩ ለትትሐመድ ፍገሪት ክምሰል ረክበው ትሸርሐ። መስኡል መክተብ ውዛረት ሐርስ እታ ሙዴርየት አሰይድ ፍርዙን ገብረወልድ እግል ኤሪና እተ ሀበየ ሐብሬ፣ ለ10 አዋልድ አንሳት ለብእቶም 20 ሐረስቶት እግል ዝያድ አርበዕ ወርሕ ለወደው ጀርብ ሐርስ ፈርያት ብቁዕ እግል ልርከቦ ክም ቀድረው አብርሃ። እት ፈርዕ ውዛረት ሐርስ አቅሊም ጋሽ ባርካ መስኡል ውሕደት ዐማር መስኖ መሃንድስ አማንኤል ገረዝግሄር እብ ጀህቱ፣ ሐረስቶት እባ ገብአ እግሎም አትፋዝዖት ወሰዳይት አላት ሐርስ ተቅይር እግል ለአምጽኦ ክም ቀድረው ሐበረ። ለሐረስቶት ዲባ ለሀበው ረአይ፣ እብ እምር እምበል እት ሐርስ ከረም እት ዐማር ጀራዲን ሸቆ ከም ኢጸንሐው እንዴ ሐበረው፣ እትሊ ወክድ እሊ ላኪን መቅደረቶም እብ ፍዕል ክምሰል ጠወረው አፍሀመው። ሐድ 120 ሸባብ ሙዴርያት ሐልሐል ወሐመልማሎ እት አቃሊም ቅብለት በሐር ቀያሕ ወግብለት ለሀለ አካን ሲያሐት ዐማር ወተእሪክ በጽሐው። ለሸባብ እታ ምን ዮም 31 የናይር እስክ ዮም 2 ፌብራይር ለወደዋ ዝያረት፣ ሚነት ባጽዕ፣ መትሐፍ አቅሊም ቅብለት በሐር ቀያሕ፣ ግንራሪብ ግርጉሱም፣ ታሪካይ መብነ ሚነት ባጽዕ፣ ከዛናት ጠቀራ ወምስላም ወዐማር ሐርስ በጽሐው። እት ኩሉ ለበጽሐው አካናት ህዬ ሄራር ናይለ ገብእ ለሀለ በራምጃት ወአህምየት አሳር እባ ለትከስሶም ጀህት ተውድሕ ተየበዮም። ሀደፍ ለዝያረት ሄራር ዐማር እግል ልርአው፣ ምስል ስናቶም ሸባብ ለክልኤ ሙዴርያት አፍካሮም እግል ልትባደሎ ወአምር እግል ልርከቦ ክምቱ፣ መስኡል ማሕበር ወጠን ሸባባት ወደረሰ ኤርትርያ ሙዴርየት ሐልሐል ሻብ እብራሂም አደም ሐበረ። እት መድረሰት ካልኣይት ደረጀት አቁርዳት ለገብአ ክዳማት መክተበት ዲጂታል ዲብ አደቀቦት ዐመልየት ደሪስ ወአድረሶት እብ ዓመት በቃዐት ደረሰ ህዬ እብ ፍንቲት ዶር ዐቢ ክምሰል ቡ ትሸርሐ። መመቅርሓይ ሽቅል መክተበት ሮራ ዲጂታል አሰይድ ክፍሎም ሚኪኤለ፣ ሀደፍ መዲድ መክተባት ዲጂታል ዲብ ኩሉ ወጠን ለህለው ደረሰ አክል ሕድ መትነፈዐት እግል ልግበኦ ወአምር እግል ልክሰቦ ክምቱ እንዴ ሸርሐ፣ ደረሰ ወዋልዴን እብ ዋጅብ እግል ልትነፈዕ እቡ ሄነ አትፋቀደ። መስኡል መክተብ ውዛረት ተዕሊም እታ ሙዴርየት መምህር ገብረሚካኤል አልአዛር እብ ጀሀቱ፣ ለዳለ አላት መክተበት ዲጂታል ደረሳ ምን ቅሩብ አምር እግል ልክሰቦ ወመቅደረቶም እግል ልወቅሎ ክምሰልቱ፣ ወዲብ ዐመልየት ደሪስ ወአድረሶት ዶር ሰኒ ክምሰል ቀድም ሸርሐ። እት መዲነት አፍዐበት እብ ናዲ ገማል መድረሰት ካልኣይት ደረጀት ለትበገሰ ፋይሕ ክዳማት ሸቲል እት መካትብ፣ መዳርስ፣ አብያት ሰከን ወብዕድ ገብእ ሀላ። ለዕጨይ ለልትበላዕ ፍረ ለለህይብ ወዕንቦባታት ለከምከማ 66 ጅንስ ሸትል ቱ። ሙዲር መድረሰት ካልኣይት ደረጀት አፍዐበት ኡስታዝ አሕመድ እብር ወመስኡል ናዲ ገማል ኡስታዝ እድሪስ መሐመድ አሕመድ፣ እግል ኤሪና እተ ለሀበዋ ሐብሬ፣ ኖሶም ለአሰሰዋ መርከዝ ሸትል እት ሰርገል ለፊራሮ ነቲጀት ተርአ ክምሰል ህሌት ሸርሐው። እት መክተብ ሐርስ ሙዴርየት አፍዐበት በዐል መቅደረት ሸትል አሰይድ ጀማል እድሪስ እብ ጀሀቱ፣ ለዐቤት ዐውቴ መትአሳስ ለመርከዝ ሸትል ክምቱ እንዴ ሐበረ፣ እግል ትዕበ ወትትጠወር ሰዳይት አቅሊም ክምሰል ተአትሐዜ ሄኔ ወደሐ። በራምጃት ፖሊስ እምበል መዓወነት ሸዐብ ሰበት ኢልትዐወት፣ ስካን እዳረት ደዋይሕ ሸካይቶ መዓወነቶም ምስል ፖሊስ እግል ለአተርዶ ሊካት ቀደመት። ቃኢድ ሳልሳይ መርከዝ ፖሊስ ዐሰብ ናይብ ተለንተ ክፍሌሱስ ኢሳቅ ምስል ስካን ሸካይቶ ዲባ ወደ ህድግ፣ ሰላም ወደሐን ሸዐብ ወድዋር እግል ትትሐፈዝ ለትአሰሰ ቅዋት ሰበት ቱ፣ ሸዐብ ለወድያ መዓወነት እህምየት ዐባይ ክምሰል በ ሸርሐ። ክሉ ወራታት ፖሊስ እብ መዓወነት ሸዐብ ልትአከድ ለቤላ ተለንተ ክፍሌሱስ፣ ምስል ሸዐብ ለወዱ ህድግ እግል ሽቅሎም አፍካር ክም ረክቦ ምኑ ወእበ ትወቀለት ክምሰል ለአተላልዉ አብርሃ። መስኡለት እዳረት ደዋይሕ ሸካይቶ አሰይዳ ሰለማዊት ረዘነ እብ ጀህታ፣ ሸባባት እብ ሰዋልፍ መጅተመዖም ሐቆ ትበነው ጀራይም እግል ልንቀስ ክምሰል ቀድር አፍሀመት። መሕበር ወጠን ምስኩናም ሐርብ ምሕርበት ኤርትርያ እግል አንፋሩ ለነፍዕ ለትፈናተ አላት ዲብ ከነዳ ምነ ነብሮ መዋጥኒን እብ ሰዳይት ረክበ። እሊ ምን ስካን ቶሮንቶ አሰይድ አማኑኤል ዑቅባይ ምስል መጅሙዐት ኤሪካን ኤብል ቶሮንቶ ለተሀየበ አላት ዲብ መዓል ምስኩናም ሐርብ ለልውዕል ቱ። ዲብ መሕበር ምስኩናም ሐርብ ምሕርበት ኤርትርያ ነፈር ልጅነት ተንፊዝየት አሰይድ አብርሃም ክፍሌጾን፣ አህምየት ናይላ ርክብት ለህሌት ሰዳይት እንደ ዘክረ፣ እበ ለትነሰአት መባደረት ውዳይ ስን ሐምዴሁ ቀደመ። መሕበር ምስኩናም ሐርብ ምሕርበት ኤርትርያ ዲብ ለትፈናታ ድወል ምነ ሸቀ አፈራዓቱ ወብዕዳም መዋጥኒን ናይ ማል ወአላት ሰዳይት ረክብ ክምሰል ጸንሐ ልትአመር። እት አሻፍንበርግ ጀርመን ለነብሮ አንፋር መሕበር 20 ዩንዮ፣ እት ኩር ስዌስራ፣ እት በርን ስዌስራ ለነብሮ መዋጥኒን፣ እግል ረዓዮት 11 ዓኢላት ሸሆዳእ ሰዳይት ማል ክምሰል ወደው፣ ውዛረት ዐመል ወረዓዮት እጅትማዕየት ሐበረት። እብ አሳስ ለሐብሬ፣ መሕበር 20 ዩንዮ አሻፍንበርግ አተላላይ ናይላ ክልኤ ሰነት ለረዓወን 16 ዓኢላት ሸሆዳእ አርበዕ እንደ ወሰከው፣ 2575 ዩሮ፣ እት ኩር ስዌስራ ሐምስ ዓኢላት ሸሆዳእ እግል ልርፍዖ 3600 ዶላር አሜሪካ፣ እት በርን ስዌስራ ለነብር መዋጥን ሐቲ ዓኢለት ሸሂድ እግል ልራዔ 720 ዶላር አሜሪካ፣ ስሜቱ እግል ልሽራሕ ለኢለሐዜ ሄን ሐቲ ዓኢለት ሸሂድ እግል ራዐዮት 12,000 ናቅፋ ትበረዐው። እምበል እሊ ስሜቱ እግል ልሽራሕ ለኢለሐዜ ብዕድ መዋጥን ፊና ሸሆዳእ እግል ለአትምም 1000 ናቅፋ ክምሰል ትበረዓ ለሐብሬ እብ ተውሳክ አትአመረት። ሓይሳም መተቅብለትና ሐቆ እላ መትዓደይት አኽባር ካርጅ። እት መብዝሐን ድወል አፍሪቃ ለልትረአ ደግሽ አስክ ደንጎባ ናይ ሰነት 2020 እግል አትሃድኦቱ ለፈግረ ኤታን፣ እታ ለተሐደደ እግሉ ወክድ ነቲጀት እግል ለአምጽእ ክምሰል ኢቀድር ልትሸረሕ ሀላ። እትሓድ አፍሪቃ ሐርብ ወደግሽ አፍሪቃ እግል አትሃድኦት ወአብጠሮት ቀደም ሰቡዕ ሰነት ኤታን ክም አፍገራ፣ ምናታ እት ጅምሁርየት ግብለት ሱዳን፣ ጅምሁርየት ምግባይ አፍሪቃ፣ ሊብያ፣ ጅምሁርየት ኮንጎ፣ እርሃብ ምውዳቅ ጸሓይ አፍሪቃ አጊድ ክምሰል ኢሰክብ መተቅብለት ጌማም ለሀይቦ። ንቃስ እዳረት አርዛቅ፣ ሐገሌብ፣ ኢረኪብ ሽቅል፣ መትባዳል ሓለት ጀው፣ ለኤታን እግል ኢልትዓወት መታክል እግል ልግብኦ ምና ለቀድሮ ክምሰልቶም መሸርሖ። እምበል እሊ መትአታታይ ካርጅ ኦሮ ምነ መሻክል ክምሰልቱ ሰብ መቅደረት ለአክዶ። ትርክ ወሩስያ ደግሽ ሱርያ ወትርክ እግል ትትሀወን ለተአቀድር እትፋቅየት ባጽሓት ክምሰል ሀለያ ልትሸረሕ ሀላ። ክልኢተን ለድወል እትላ እትፋቅየት ለበጽሐያ፣ ርኢስ ሩስያ ቭላዲሚር ፑቲን ምስል ናይ ትርክ ተንጃሁ ረጀብ ጠይብ ኦርዶጋን እት ዮም 4 ፌብራይር እብ ተለፉን እታ ለወደው ህድግ ቱ። ክልኢቶም ሩአሳ እተ ለወደው ህድግ ለክል ዐድ ዲብ ሱርያ ወድያሁ ለህለያ አትፈረሮት ዴሽ ታመት ሐብረ እግል ለሀባ ክም አተፈቀያ ሕኩመት ሱርያ አትአመረት። ርኢስ ኦርዶጋን ሐረከት ዴሽ ሱርያ እት አቅሊም እድሊብ ሐቆ ኢበጥረት፣ እት አቅሊም እት ክሩሙቱ ለህሌት ፊራሮ ዴሽ እግል ተአንብቱ ክምሰል ተሐዘረ። ትርክ ሄራር ሕኩመት ሱርያ እግል ጋብሆት እት አቅሊም እድሊብ እት ፍርርቱ ለጸንሐት ዴሽ ወአስለሐት ክም ወሰከቱ ለልትሸረሕ። እስራኤል ማሌ 4 ፌብራይር እት ቅጣዕ ቀዛ ህጁም ጥያራት ወሚሳይላት ክምሰል ወዴት ሸርሐ። እሊ እት ሀደፍ ሐረከት ሐማስ ክም ጀራ ልትሐበር ለሀለ ህጁም፣ ርኢስ ዶናልድ ትራምፕ ሐዲስ ይማም ሰላም ምግባይ ምፍጋር ጸሓይ ሐቆለ ኤቴና ገብእ ለሀላቱ። እበ ህጁም እት አዳም ለጀሬት ብቆት ለትሸርሕ ሐብረ ክም ይሀሌት፣ ወሐረከት ሐማስ ክም ረድ ፍዕል እት ረአስ ሀደፍ እስራኤል ሮኬታት ክምሰል ለክፈትመ ተአመረ። እስራኤል እት ሰነት 1967 እብ ሒለት እት ግብለት ግንራሪብ መራክዝ እንደ በኔት፣ ዝያድ 600,000 መዋጥኒና እስክንትቱ ክም ህሌት፣ ወእት ቅጣዕ ቀዛ ለተአተ ገበይ ዳብአት ክምሰል ህሌት ልትአመር። ሓይሳም መተቅብለትና አኽባር ዲብ እላ ተማ፣ ምስላ ታርፍ ለሀለ በራምጃትና ህዬ ነሐድገኩም።